ມັນມີຢູ່ຫ້າສິ່ງຕົວະໂຍມ ທີ່ໝູ່ເຈົ້າຂາດຫ້າສິ່ງນີ້ໄປ ຊີວິດໝູ່ເຈົ້າລຳບາກຕະຫຼອດຊີວິດ. ໜຶ່ງກໍຄືການຂາດທານ ມັນມັກຊິເຮັດໃຫ້ຊີວິດຂອງໂຍມນີ້ຂັດສົນ ຢູ່ລຳບາກຫາກິນກໍຍາກ. ສອງ ຂາດສິນ ຄົນຊິບໍ່ຄ່ອຍເຊື່ອຖືເຮົາເດ້ ບໍ່ຄ່ອຍໄວ້ໃຈເຮົາ. ອີກຢ່າງໜຶ່ງ ມັກຊິບໍ່ມີຄົນຄົບອີກຊ້ຳ. ສາມ ຂາດບຸນ ເຮັດອີ່ຫຍັງກໍມີແຕ່ອຸປະສັກ ເຮັດຫຍັງກໍບໍ່ຂຶ້ນ ຫາຄົນອຸປະຖຳນີ້ກໍຍາກ ຖ້າຄົນຂາດບຸນເດີ້. ສີ່ ຂາດກຸສົນ ມັກຊິບໍ່ຈະເລີນໃນສະຕິປັນຍາ ເວົ້າພາສາຊາວບ້ານກໍຄືປຶກ. ເວລາມີເພດມີໄພເຂົ້າມາໃນຊີວິດ ມັກຊິແກ້ບໍ່ຕົກ ຫາທາງອອກບໍ່ໄດ້. ຂໍ້ທີຫ້າ ຂາດບາລະມີ ສ້າງກຸສົນອີ່ຫຍັງກໍບໍ່ຂຶ້ນ ຫາຄວາມສຳເລັດຍາກ. ຖ້າໝູ່ເຈົ້າຂາດຫ້າສິ່ງນີ້ກໍຄືລຳບາກຕະຫຼອດຊີວິດເດີ້ໂຍມ. ຈະເລີນພອນ.